ཇུ་ལེ་ཚང་མ་ལ། དེ་རིང་ཡང་ཝི་ལོག་ཅིག་གུ་ཏེ་མཇལ་ཏེ་ནེ་ཡ་ལེ། ལོ་གསར་ལ་ཚང་མ་ལ་བཀྲ་ཤིས་བདེ་ལེགས་ཡ་ལེ། དེ་ནེ་ང་ཅག་ཨིན་ན་ཌེམ་ལྟ་སོང་སྟེ་ལེ། ང་ཅག་ང་ཨ་ཅོ་པ་པ་ལེ་ཚང་ཀ་ཡ་ལེ། དེ་ནེ་ང་ཅག་ལ་བིངས་ཏེ་སྟན་ནེ་ལེ། དེ་ནེ་ཨི་ཀ་ན་བིངས་ཏེ་ནེ་ཡ་ལེ། ཨི་ཀ་ན་སོང་སྟེ་ནེ་ལེ། དར་ལྕོག་ཅིག་འདུག་ཡ་ལེ། ནེ་ལེ་ངའི་ཨ་བ་ལེ། ཨ་ཅོ་ལེ་ནེ་ལེ། དར་ལྕོག་ཅིག་འདུག་ཡ་ལེ། ཨ་ལེ་ད་ཌེམ་མི་ཀ་ལེབ་ཀི་མ་ལ་ལྟ་ནེ་ནེ་ལེ། དེ་ནེ་ང་ཅག་ཨིན་ན་ས་སྤོལ་སའིཌ་ནེ་སོང་སྟེ་ནེ་ལེ་ཨལ་ཅི་ཌེམ་མ་ལེ་ཡ་ལེ། To wear your seat. དེ་ནེ་ཨལ་ཅི་ཌེམ་མ་ལེབ་ཀི་འདུག་ཡ་ལེ། དེ་ནེ་ལེབ་སེ་སྟན་ནེ་ནེ་ཡ་ལེ། ཀ་ས་ལེ་ཨིན་དེ་འདུག་ཡ་ལེ་ལམ་བོ་ལེ། ཨ་ནེ་དེ་རིང་མདང་ཨལ་ཅི་ཡ་ཁ་བཏང་ཟེར་ལེ་ཨིན་ན་ལྟོས་སོང་ལེ། ཨ་རི་ཚང་མའི་ཀ་ཁ་འདུག་ཡ་ལེ། ལམ་ནེ་སོང་སྟེ་ནེ་ལེ། ཡ་ལེ། ཨལ་ཅི་ཡུལ་བོ་ནོག་ཡ་ལེ། ང་ཅག་ཨི་ཀ་ན་ནག་ཤིག་རྒྱས་སེ་ནེ་ཡ་ལེ། ལྟོས་སོང་ལེ་ཡ་ལེ། ཡ་ལེ། ཡ་ད་ཌེམ་མ་ལེབ་ཀི་འདུག་ཡ་ལེ། དེ་ནེ་ཡུ་ས་སྤོལ་ལི་ཊའིལ་ཕེག་ཊྲི་ནོག་ཡ་ལེ། སུ་ཨ་གོ་ན་ཨི་ཀ་སྐྱོད་ད་ཛད་ཡ་ལེ། དེ་ནེ་ཨི་ཀ་ན་ལོ་ཀལ་ཊའིལ་ཕེག་ཊྲི་ཊའིལ་ཐོབ་པ་ནོག་ཡ་ལེ། ཡ་ལེ། དེ་ནེ་ང་ཅག་ཌེམ་མ་ལེབ་སྟེ་ནེ་ལེ་ཨལ་ཅི་ཌེམ་མ་ལེ། གཟིགས་སང་ལེ་ཌེམ་བོ་ལེ། དེ་མིག་ད་ཡོད་ཅེ་མི་ནུག་ཡ་ལེ། དེ་ཉན་ན་ནི་ནང་ཀོ་ཆ་ཅེན་ཡ་ལེ། ཡ་ལེ་ཨ་ན་ཌེམ་ཡ་ལེ། ཌེམ་མི་ཀ་ལེབ་སྟེ་ནེ་ཡ་ལེ། དེ་ནེ་དག་ས་ཨ་བ་ལེ་པར་མི་ཤན་ཁྱོང་བ་སོང་ཡ་ལེ། པར་མི་ཤན་ནི་མ་ཐོབ་ཡ་ལེ། དག་ས་ཡང་ཨོ་ཕིས་ལ་པར་མི་ཤན་ཁྱོང་བ་ཆ་གོས་ས་ནོག་ཡ་ལོ་ལེ་ཡ་ལེ། དེ་པར་མི་ཤན་ཐོབ་ན་ནི་ཁྱོད་ཏོག་ཆ་ཅེན་ཡ་ལེ། ཨ་ཀ་ན་ཨོ་རེནཇ་ཀ་ལར་གྱི་ཅི་དོང་ཞིག་འདུག་ལེ། འོ་ན་ཀ་ལེ། དེ་ནེ་བིའུ་མ་ལྡེ་མོ་འདུག་ཡ་ལེ། ཡ་ལེ་དེ་ནེ་པར་མི་ཤན་ཐོབ་སྟེ་སོང་སྟེ་ནེ་ཡ་ལེ། ཡ་ལེ་གཟིགས་སང་ལེ་ལྟོས་སོང་ལེ་གང་སོང་སྟེ་འདུག་ལེ། ཡ་ལེ། དེ་ནེ་དག་ས་ཨ་བ་ལེ་ཤེས་ཁན་ཅིག་ཐོབ་སོང་ཡ་ལེ། དེ་ནེ་ཀགས་པོ་ཅོས་ཏེ་མི་ནི་ཐོབ་བ་མི་ནུག་ཡ་ལེ། དེ་ནེ་ལེ་ཡ་ལེ་ལེབ་སྟེ་ནེ་ཡ་ལེ། ནེ་ལྟོས་སང་གང་སྤུ་ར་སོང་སྟེ་འདུག་ཡ་ལེ། ཡ་ལེ། གང་དག་ས་ཨི་ཀ་ན་སོང་སྟེ་ནེ་ལེ། ཡ་ལེ་ང་ཅག་ཨིན་ན་ལིཕ་ན་སོང་སྟེ་ནེ་ལེ། ཡ་ལེ། ཐོག་ས་བཞི་ནི་འདུག་ལེ་ཡ་ལེ། སླེབས་སོང་། ལིཕ་ན་བཟོ་སྟེ་བིངས་ཏེ་ནེ་ལེ། དེ་ནེ་ཅི་ལོ། ནང་ཁུག་པོ་མ་ལྡེ་མོ་འདུག་ཡ་ལེ། དེ་ལོག་སྟེ་སོང་སྟེ་ནེ་ལེ་ག་རི་ཡོད་ས་ཡ་ལེ། ཨ་བ་ལེ་ནང་ཨ་ཅོ་ནི་ཧྲན་ལ་ཆ་རུག་ཡ་ལེ། ཡ་ལེ། དེ་ག་རི་ཀ་ལེབ་སྟེ་སྟན་ནེ་ལེ། ང་ཅག་ག་རི་ཡང་ང་ག་རི་ཡང་ལེབ་སྟེ་ནེ་ལེ། དེ་ནེ་ན་ལེབ་སྟེ་སྟན་ནེ་ལེ། ང་ཅག་ན་ལེབ་སྟེ་ནེ་ལེ། དེ་ནེ་ངའི་བི་ལོག་པོ་ཡོན་ཅོ་ནེ་ལེ། དེ་ནེ་ངའི་བི་ལོག་པོ་ཡོན་ཅོ་ནེ་ལེ། ང་རེ་བ་རང་ངེ་ཅང་ཚང་མའི་ ལའིཀ་ཤེར་སབ་སི་ཀ་རའིབ་ཅོ་ནོག་ལེ། ཨ་ཇུ་ལེ།